ገበይ ሰኔት ምሕረ መፋህመት ወዕረ። ረቢ ለሀበዩ ዋላ ተክሰበዩ። ማውዝ ዲበ ዲነ። ያው ታገሉኒ። ሰምሰረት ሐይሲ። ባዕላ ቀልባሪ ነበረ አታኒ። ስያሐት ሐዋላት ከሽከሽ ዲበን ማለት። ዐበል ንታሌ ዕዝበት ውሕወት። ህዳይ ወስማያት ዔማት ለውቀት ወሐያት። ዳዊ ወመጣዕም መቅረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ ግል አመቱ። ህጅብ ወጣዕሚቶ ድጉም ወሐኳኪቶ። አሳክርክር። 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 ሼኸ ሱግ መለሂ አማንዮ ገልገላዬ፣ ዮም እብ ፍክረት ናይ ትጃረት እግል እበሽረከ ሐዘ ህሌኮ። ብሸራት፣ ብሸራት፣ ናይ አክያራት ወሕግላን ፍራራት። ብሸራት ፍክረት ናይ ሸቁል ወብሸራት ወሕግላን ፍራራት ሐቆ ሰሜዕ እሊ በሸሪዕ መለይ ከፎ ለትባሰጥ ወለትረያሕ መስለከ። አጊድ ርደአኒ፣ አጊድ፣ አጊድ ሐንከኒ ምንከ አስበ ምድር ሀበኒ፣ ሀበኒ ዐለይከ አላ። ዛይድ ከመ ተአምር ሱፉር ሀላ። ዐቢ። ወእግልዬ ፍክረት እንደ ሀቤኒ ወኪል ሓድጌ ሀላ። አዜ ሕነ ስያሐት ናይ እለ ዐድ ዝያድ እግል ንጠውር ነሐዜ ህሌነ። ወእግለ ስያሒን ዲብ አካናት ታሪክ ለብዲቡ ወሐይዋናት ለትረከብ ዲቡ፣ ዲቡ እግል ንስኦም ነሐዜ ህሌነ። ዳ ሽቁል ወለ በላሽ ያ አኺ፣ ዳ ሽቁል ወለ በላሽ። አተላሌ፣ አተላሌ። በስ፣ አዜ እበ ከሬረ በሐር እግል ነአንብቱ። ተማም። ለምድር ለጋምር ርኢካሁ፣ አሆ። ዲቡ ቴንዳታቶም እንደ ዋተደው፣ አይ። ሳምኖታት እንደ ወደው ርኢካ፣ ተማም እንከስብ ምኖም። ዐጀብ ቤለ ረጀብ። ትጃረት እብ ገጻ፣ እዘ በስ ራክባመ ህሌነ። አሃ። ተማም፣ እንተ ለሻርክ ዲቡ የሚቱ መስለካ? ምን እንሰር ንዋይ፣ አስፔዘት ወኩዳር እግል ተአዳሌ ቱ። ወአነ ኬን ርኢካ አካናት ነብረ እፈትሕ ክሎም። እንተ ምን እንሰር ወአነ ምን ኬን ተማም እግል ንሽቄ ቱ። ያ ሰላም፣ ገበይ ተጃረት መለይ፣ በስ አዘ ርክብት ህሌት። እለ በስ መለይ፣ አዘ እንተ ኬን ለሰያሒን ኬን እንደ ቴንጃቶም ወዴከ እግሎም እብ ሐይዋናት ከደን፣ ወአነ ምን እንሰር እብ ሐይዋናት ዐድ ሽቁል አዘ በስ ርኩብ ሀለ። አነ ህዬ ሚ ዋዲ ህሌኮ መስለከ፣ ምስል ኦሮ ነፈር ዲብ ዱካን እሽትሩክ ህሌኮ። ለቅድወት ኮለ ምኑ ኖሽ አዳልየ እግልከ። ወንዋይመ ህዬ ኬን እት ጋሽ ባርከ ጀማዐት ብዲቤ ምን ኬን ንድኡነ እምብሎም። አይዋ፣ ወሐረ ርኢከ ለስያሒን ኬን ለህለው ከረ ማዳ ያ ሰላም። ወጀቅ ወቃባት ወበሃርም ያ ሰላም። ወእከለት እብ ሔሳሳ ወብርክተ ወብዕድመ እሊ ኩሉ እግል ለአዳለ እግሎም ቱ። አላሁ አክበር። ወእሊ ነፈር ለታሪክ ለሸርሕ ርኢካ፣ አሃ። ታሪክ ለሸርሕ ነፈር ነሐዜ ህሌነ። ታሪክ ለሸርሕ፣ ታሪክ ለሸርሕ፣ ሀላ፣ ሀላ። ኦሮ ነፈር ደላል ሀላ ምስልና። ያ አኺ እለ ነፍሱ መለይ አካን ታርፈት ምነ ኢኮ መንፌት ጋብእ ቱ ብሊ ጅራሕ። ወበስ እሊ ነፈር እሊ ሰኒ በዐል ታሪክ አምስሎ ወለእርድ ኩሉ ለአምሮ። ያኽ ለገሮቡ እግል ውደው ቱ። ሕነ በስ ነፈር ምድር ወታሪክ ሰኒ ለለአምር ሰኒ ለሸርሕ ነሐዜ ህሌነ። ያሬት ሸርሕመ ሐምቅ ኢኮን፣ ሸርሕመ ሐምቅ ኢኮን። መሕበር እቱ ትጋሰ ምን ገብእ፣ ህቱ እንደ ይከልስ ወህቶም እንደ ይበልሶ ለመሕበር በስ ለፋንጠር። እሊ ነፈር እለ ዱሉይ እግልከ ህሌኮ፣ አምር ህሌኮ። ሰኒ ወዴ ስምዐኒ፣ ወነፈር ለንዋይ ወለ ለአስፔዘት ለበጽሕ እግልና ላዝም እግልና ተሐዜና ቱ። እሊመ ዱሉይ ሀለ። እሊመ እት ቅሩብ ማለሀይና ለዕመር አምር ህሌከ በዐለ ዱካን። አይዋ። ዱካን ህቱ ባጥ ቤላ እቱ ካጣፈሸ። ከግል ወቅቱ በስ ነፈር ኦሮ እግሉ ስሉም ሀለ ቱ እጁር ሀለ። አይዋ። ሽቅል ሒዞ እዮ ብላዕላ እሊ መውዱዕ እሉ ትናትዮ። በስ ተማም። እንተ ምን እንሰር ወአነ ምን ኬን ወእት ሽቁል ሰርገር። አብሽር። የላ። በስ። ተማም። ሰኒ ርኤከ ገብእ። ዑስማን፣ ንዒ እም ሕሴን፣ እም ሕሴን፣ ንዒ፣ ንዒ። ሰኒ እሉ ዲሮ እክረምኒኩም። ኣበ ክረሚ ንበከ ንዒ። ንዒ፣ ንዒ፣ ብላ፣ ንዒ። ትገሰይ እንደ መሴን፣ ገሰይ። ገሰይ እንደ። ማሻአላህ ወተባረከላህ፣ ዮም ሄ ዲርሆ በዓይረትነ ሌክ በጋ። እብ ረኪስ ረኸብኩ ከዛቤኮ ኣብ ሕሴን። ኣያ። ልሕዳሌነ ፈጅር ዐለት ኢኮን። እግል ልሕዳሌ ክንቱ። አነ አልሓይነ ረሳና አለ ከደ ዮም እም ሕሴን በስ ያኒ መዛጅነ ርኢት እምብላል። አልሓይኩም አዜመ ልርሰሰኩም። ወለት ዑስማን። እተን ፈጅር ኢልጣዕማና ቤለ። ኣዮ። አነ እግልኩም አባለ። ወለት ዑስማን ሸላሊት፣ ወለት ዑስማን ሸላሊት፣ ሰኒ ትበይ በዓልታ። እግል እሊ ሰሬራይታት ቀላውጦ ህሌኩም ኣብ ሕሴን። እንቱም መደብ ሸልሸላይ ወስተሌኩም ኖሱ። አብሽር ወለት ዑስማን ወለት ጀናፈላ። ጸጎት። በዲር ምን አስለ ወላሂ ሰኒ ወዴከ አስኔኪ። ሓይሳም ኖሶም፣ ሓይሳም ኖሶም። ስምዑኒ እንደ ኣብ ሕሴን። ሰኒ እግል ንትሃጀክ ወእግል ንትለዋቅ። ክሜል ሱፉር ኢኮን ሀላ። ወትምኔት ለወደ ሐልተ ለመደት ዐለ ምስሎም። አምራሙ ሌኩም ማሚ። ወቱማ ኣብ ሕሴን። ሕፃን በዓል ፈክናቱ ለመደት ለላ ወደ አምራማ ሌኩም ማሚ። ዓቢ፣ ዓቢ፣ ዓቢ። ኣይዋ። ኣበላ። ኣበላ። አዜ። እትላ ካም ምስልና በስሐና ምስሎም እግል ንትሃጀክ ወእግል ንትለዋቅ። ወናመ ምስል ትምኔት ስፍልልታ ሌኩ ሰኒ ወተሃጀክና። በሰኒ ትበይ፣ ሰኒ ትበይ። በርናምጅ ጀሚል ቱ ኖሱ እም ሕሴን። በርናምጅ ጀሚል ቱ። ሕና ደበስ። የው ምስልና ጸቤሕ ማዕዙሚን ህሌኩም። ምን ብሎ? ኣይዋ፣ በስ ለው፣ ለው፣ አስኔኩም፣ ኣበ፣ ኣበ። አስኔኩም። ሃያ ከማ። ሃያ ከማ ዴርሆ ከመቱ ደይ። አለ እም ሕሴን ጻዳት አለ። መርሐባ ሼክ ሱግ፣ ሚ ቱ መሐዜከኒ? ከይር በል። አነ ሐዜኮ ከ? ሐዜከ ህሌኮ ቤልከኒ። ዕመር ሐዜከ ህሌኮ ይቤለከ በስ እለ ብሶትከ በስ እተን ላኬተከ። ያ ክሳር ሉኪትከ ህሌት እንዲኮ አነ ይላኬኮከ። ስምዐኒ መለ የሰምኑ ምንከ። አነ መለ ሻቅለት ራክብከ ህሌኮ። ሰኒ። ሽቁር ርኩብ አለ። ግሩም። አዜ ምግት ውዴት መስለከ። ምን ላካን መለ ቅድወት ወንዋይ እንደ ነሳከ። እለ ከሬራ በሐር እቡ እግል ተአብጽሕ ግናቱ። አዘ ምን ኬን ጀማዓት ዋዳ ምን ከሌን ህቶም እግል ልከበቱ ውካቱ። ገረመት፣ ከዐረብያት እግል ተቡኒ ቱ ወላ ሚ? ያ፣ ዐረባት ሀለ ለዐረባት ላቱ። ላኪን ሕነ ለመውዱዕ ለናይነ በስ መለይ ለንዋይ እንደ ተአበልዕ፣ እንደ ተአበልዕ እግል ኢተአሻልሕ። እንትበልዕ በስ እግል ልብጻሕቱ ለበርናምጅነ። ለቅድወት እብ ዐረባት እትንደአት ቀድር። አመ ላኪን ለንዋይ ኩሉ ኩሉ ምን እለ አካን ፍግር ትብል እቡ በስ ተአበልዕ ወትትናጸፍ ወሊታት ገይስ። አዱግ ሀላ ወእንሰ ህሌት ምን እሊ ለአለሐዜከ በስ ያኒ መጽዓን ትትነፈዕ። አማ ላኪን ጽዕነት ለንዋይ ላቱ በስ ሕነ ራድያመ ይሕነ። እንተ በስ ጠልብ ወንሕነ ለአለሐዜከ እግለ ነአዳሌ እግልከ ሰምዐኒ ህሌከ። አዘ እሊ ዱካን ለናይ ዐሊ ከርከር። አያ። አነ ዲቡ እሽትሩክ ህሌኩ። አነ ወህቱ እብ ሽርከት ፋትሐ ምን። ምን ዐሊ ከርከር? ምን ዐሊ ከርከር። አያ። አዜ ከበስ እብ ምእት ፋኔከ ማለከ ምነ ዱካን ክን ወክን ኢቲበል ዱካንዬ ቱ። አያ። እለ ቀድወት ኮል ለምኑ ትነሰእ ወላመ ግረ እለ ለናይ በካተ ቀድወት ምኑ ትነሲ። ዱካንከ ዐፈሸ ወዐፈሸ ወዱካነ አዘ ፋትሐከ ሀለ። አድ ዱንያ ክናታ ከመሽክለት ኢኮን። መብሩክ አሰናይ ዱካን ወዴካ። አነ ሄ ዛበያ በስ ለንዋ ሄ እታየ ሀላ ምን አግል ልምጻእ። ንዋይ መለይ ምን ጋሽ ባርከ ምን ኬን ወምን እትጃህ ስሕልመ ጀማዓት ብዲብ ህሌኮ። አያ። በስ ንዋይ ምን ኩሉ እትጃሃት እንደ አዳለው እንሰርግል አምጽኡቱ። አያ። ወምን እለ ኬን ግት አብጽሑቱ። ግሩም። እግል አዘ ላኪን ሰበት እክር ብህላም ምን እንሀለው ምና ዘሪበት። ያኒ ኦሮ መደፍ ገናድ እሉ ዙቡ ህሌኮ ከምሰል ሐሰን ደራጽ ሐደኮ። ተአታ ቤቱ? ቤቱ ከፎ፣ እተ ዘሪበት እተ አካነቱ ኬን ለዘበ ኢኮን። አያ። ምስሉ ሐድ ገሌ ወህቱ እግልከ ይሃይበካቱ፣ ኦሮ ሸለሖ እግል ኢልበድሎ ሀና ንወሸግ ልሰልመካቱ። በገስ ገረመት ስቴ። በስ፣ ገረመት ሰኒ። ስተን። መርሐባ፣ መርሐባ። ኸላስ፣ ሰኒ፣ ሰኒ፣ ሰኒ ጠዋሊ። እተ ወቅት ለእሉ ትበው ዲቡ እግል ንምጻእኩም ቱ። ጠዋሊ፣ ጠዋሊ፣ በስ ምሽክለት አለብና ሕነ እግል ንምጻእኩም ቱ። አብሽሩ፣ ሹክረን፣ ባረከላሁ ፊክ። ጠዋሊ ሐቢቢ፣ ጠዋሊ። ሹክረን፣ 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 ሹክረን። ሃ ዲናር። መርሐባ። ማንተ ትሱል ዲብከ ዐለ? ሐዳር ቱ። ዮም ጁከት እዴሃ ትበርበረት። መደፍ ቱ መደቤለ ሓርደት ህሌት። ወጸባሕ ምስልነ ትብል ህሌት። ማሻአላህ። ሕቼ ጁከት እዴሃ በዲረ ብርብርተ፣ ላኪን እንተው አብ ስተል ኩል ዶል ተትማሩ ረጋኩ። ዮም ረቢ ፋትሐለ እንዲኮ፣ በዲር ደ ሐበት ረአያ ምነ ይሕነ። በስ ዮም ለፍጡርከ ውሒዱ ነብረ ሰኔት እግል ንብላዕ ቱ። ሓድረት በኪተት ተቤለ ሐመድ አምሳ። አዜዲ ለህሌት ንብላዕ። አበደን፣ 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 አበደን። እሊ ፉልከ ወልኬን በሊ ምንከ ዘምኑ። ዮም ስጋ እብ ዓጭሞታቱ መረቆ ልጸበረነ ሰበት ሀላ፣ በስ እሊ ጸብሕ ክል ጽናሕ እግልኪ። ዲናር ደሓን በል። ዓጭሞታት ወጸብሕ ድብለ ቤት እንበልዖ ዐልነ ማሚ። አዜማ ደሓን ከመ አቅበልነ ንደረሩ ልጽናሐነ እንሰር። ያ ለጢፍ፣ ያ ለጢፍ፣ ምስተል። ንተሌከ ዐልነ እንዲኮ። እንቲ ነብራኪ ጥዕም፣ ወህግያኪ ግሩም፣ ወሸቅልኪ ዕጹም፣ ወነዳፈትኪ 100 ምን 100። ማሻአላህ። በስ እሊ ንሴላይኪ። ሴላይ ሚ ገብአ? ላለ ጥዑም፣ ጥዑም፣ ጥዑም። ስከር ነባት። አቢ አድም ከፎ ሀሌኩም? ሽቅል ከፎ ሀላ? ዘበይን ሰኒ ሀለው ማሚ? ማሻአላህ ተባረከላህ፣ ማሻአላህ ተባረከላህ። በስ ዐባር ናይ ዘባይን ለሀይ ህሌት። እሊ ለእተ ትርእዩ ወእሊ ፈግር። ማሻአላህ። ሕነ አዜ ምሽክለትነ ምሽክለት ዘባይን ኢኮን። ዐሚል ዎሮት ጠልሜነ ከሽውያ መሻክል ራክብ ህሌኮ ለአያም እሊ። ጠለም ከፎ እኩ አባ ረቢ። ሆከ ጣልሜከ አዑዝ ብላህ። ወላሂ ያኺ ምን ኬን ምን ቀላቅል እግል መጥዐምዬ እብ ረኪስ ንዋይ ለመጽእ ዐለ። አያ። ወአዜ ለአያም እሊ ረክበቱ በሪ በስ በደምዬ። ወላ አዳም ከማ ለአምረ ሌካ ለክሳሩ ስጋ ገአት በስ ጠለቡ ስጋቱ። እላ ወደ ቀቤኮ። እኩይ ርኤካ፣ እኩይ፣ እኩይ ርኤካ። አምዕሉ ትጽለም፣ ከፎ ጣልመካ ዐለይከ ለልበ። ደሐን፣ ደሐን። እለ ምሽክለት አለባ። እለ ሄኒ ሼከ ሱቅ ኖሱ ፋትሐ። አነ እሊ ከሬራ በሐር እብ መሽሩዕ ዋዲ ህሌኮ። ወምን እሊ ጋሽ ወሊታት ንዋይ ለለአመጽኦ እግልዬ ዘበይን ሰበት ብዬ ምስለ ናዬ ለክሞ እግሉ እብሎም ወእብ ረኪሰ ዘበጥከ። እለ ፋትሐት። ከም መሽሩዕ ቱ እንቱም ዋድያም ህሌኩም? አነ ወካሉ እሊ ከሬራ በሐር እቡ ያኒ መሽሩዕ ናይ ሲያሒን ፋትሓም ህሌነ። ህቱ ኬን ያኒ ትነጅ እንደ ዋዳ ከነ በርኢት እግል አዳሌ ወሲያሒን ዲቡ እግል ልከበት ወአነ ምን እንሰር ቅድወት ወንዋይ እግል እንደ ዲቡ። አዜ አነ ሄኒ ምን እንሰር ለንዋይ ምን ጋሽ ባርከ ሰበት መጽአኒ እብላ ለክሞ እግሉ እግል አድማ እብሎም ከ ምስለ ናዬ ለክም እግልከ። ምሽክለት አለቡ። ለምገስ ፈደብኩም፣ ፈደብኩም። ረቢ ልስዴኩም። አሚን። ወአነ ንዋይ ምን ተመጽኤ በስ አስኔካ። አነ ህዬ መቅሺሽካ ምን ለዐል ወድዩ። አነ ያኺ ጅነን ውሽ አነ ከም መቅሺሽ ሳምደነ ሐሬት አነ፣ አነ ብለ ብለካ እትሊ ከሬር በሐር መሽሩዕ ዋዲ ህሌኮ፣ ወብለ ምስል ዱካን፣ ምስል ዐሊ ከርከር ለዱካን እቱ እሽትሩካም ከፋትሐ፣ ወለ መሽሩዕ ለ ደላለቼ ሼከ ሱቅ፣ ሼከ ሱቅ ለእተብል ሀለ። ወአንተ መቅሺሽ ትብለኒ ክምሰል ጅነ፣ አነ አዘበጥከ በስ እንተ ወዛበ በሰላዲከ። ከላስ ለምገበስ ኢትሕራቅ፣ ንሳል ለቤላይ ንሳል በልሰ፣ አነ ቀላጥኮ። አዜ እንተ ንዋይ ሰኒ አምጽኤ፣ ወአነ እዛበ ምንከ። እዛበ ምንከ በስ እለ በለኒ፣ እለ በለኒ እንዲኮን፣ ከራ መቅሺሽ ወሊታት፣ እንደ ተለፎን ዛብጥ አለ። አይዋ። አህለን ወሰህለን መርሐባ ካልድ። ኮትሜ መርሐባ አይዋ፣ አይዋ፣ ከሉዲ። ስምዓኒ ካሉ። መለይ ላ፣ ሽቁል ከፎ ገይስ እግልካ ለመሽሩዕ። ተማም ገይስ ሀለ ማሚ። በስ፣ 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 አብሽር፣ ከበስ እተ ሐንቴላ ጸሓት እቱ ርኤከ ወእተ ጋድመት ሐተ ፋይሐት እንደ ርኤከ፣ ዲቡ ለትነጅ እግሉ በር እብ እግሎም ክመ እተን ህበስ ወከላስ። አዜ ከባክ ዘረ ውደዮም፣ ባክ ዘረ ለዘረ ለማይ ለተንክር ርኤካው። እተ ባክ በስ እቱ ክምሰል ለውዔሎ ውደዮም አነ፣ አዜመ እግል እንደ አትካትን ዋይ፣ አዜመ እግል እንደ አትካትን እድ እትከሌኮ አብሽር ከበስ። አይወ፣ ወላ ለተሐዘ ቅድወት። አቤ፣ አዜ ዕመር ማጽአካ አለ፣ ሰማዕነ ሌከ ለቅድወት ወንዋይ እነ ናሳ እግል ለምጽአካቱ። ለሐልፈት፣ ላላ ነዶእኮትከ ምስል ዕመር ብላሰ ለሰላዲ። አይወ፣ ምስሉ፣ አዘ ብላሰ ዲቤ፣ አዘ፣ አይወ። ምትቤ? ላላ፣ ኩሉ፣ ኩሉ ይሰማዕካ ንብለካ ሌኮ። ኩሉ፣ ኩሉ ይሰማዕካ። ሐቴ ተከተ ዋቅታን ወድያ፣ ወትፋግ ነአነ ህቱት ማሚ። በስ፣ ምስል ዕመር ብላሰ እቸ ለሰላዲ ለቀዳሚ። አሰላም። ላኽማ። ረቢ ወዴኮ ሼክ ሱቅ ወተጃረቱ። እንተ ተጃረትካ በስ በለኒ እንከው ሀባታ። ሕነ ለአዳም ክእናይከ ኢንሳድዱ ወይ እንዳይጉ። ኢመዳየገት ህዬ ዐዶ ናይ ተጃረት ተ እብ አድም። አነ ሼክ ሱቅ ህዬ በርናምጅ ናዬ እለ ዴለ ማንጀብ እንደ ሰልመከ እበ ዴለ ሸንገብዬ ናዬ እነስ ምንከ ወጠዋለ መዓ ሰላመ። ኪደ ሁወ አልበርናምጅ። አያ፣ ዜማ አነ አምጻእኮ እከ ምን ገብእ እለ እግል ኢትውዴኒ። በስ እንከ ወሀባ እለ ናዬ። ሓድር፣ ሓድር፣ በስ ኸይር ርግባ ዲኻ፣ ሰላት ዲኻ ዱሊት፣ አንተ እስኮ ንዋይ ሰኒ ተመጽእ። ንዋይ ሰኒ በስ ምንጀ እትካቱ በስ እየ ድመን ወአመን እብላከ። ንዋይ በስ አነ አዳልዮ እካቱ። አብሽር ያ ሰያሄን ምንኩም እንበንዮ ለደካኬን ጠዋሄን እንወደ ወጀራዴን ንዋይ ንዱት ነከረሃኬን አቡነ አደም እንሰለሞ ለሓረዶ ብሰካኬን እንደ ይናፋጠር ናዳና ላኪ። ላ፣ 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 እላ ይትበላ። አዚ ሕሜት ይታስማዕና፣ ፈጡር ሀለው ኸይር። ህግያ አጽባጥካ ነጣቡካቱ። ፈጡር ግልምጻቱ፣ ግልምጻ። ተአከርኩም፣ ላ፣ በስ ፈጡር መጽ፣ ፈጡር መጽ። ሕሜት ይታስማዕና። ከላሽ ፈጊኒ ባላ ለወለት አነ ገለሽ። ኖሸ፣ ኖሸ ገምጽ። በስ። አዚ ማይ ለሾርበቲታ። ማይ። አሰላም። ንዋይና ንወስና እምባላ ኦኸን ገይስያ። ኣብ ሕሴን። መርሐባ ኣብ ሕሴን። ሚ ቱ መለይ? በራይ ባርካይ ገትሕረዲ እዳለይ ለህሌከ ትመስሊ። ሚነ ዜከ መለይ። አዜ አና ያኒ አኬነቲት እንደ በጽሐኮ ገላ አበልቱም ሕሴን። እለ አመድፍ ለግለ ውላድለ ሹሀደ ዙቡይ ለህሌኮ። አይወ። እሎም ውላድ ነጃቶም ትግባእ ወሃሽሞ ለገበ። አይወ። ወንቲመ ኖስኪ። እሊ ንዋይ ናብረ ላብልዕዎ ወማይ ለስትዎ ረሹዶ። አይወ። ንዋይ ግል ደበረ ለቡ። አሜነ ሌክ ማሚ። አዛ ገድም ሕነ ያኒ ህቶም አርዋሕቶም ሰበለው። እለ ቲት ሚ ወዴ። ወራሐት ደሚር ገብእና ወአጅር ገብእና ምሕሴ። አማንኩም ትሰኒ ሌኩም ኣብ ሕሴን። ንዋይ ቃውያም ይሕና። አነ ኖሸ ራይዕ እዩ። ወንቱም ህየ ተሐፈዞ ረቢ ልሕፈዘኩም እዩ። ሐሬ ሬክም ሕሴን። ንዋይ እስከ ዶል ልተመዓሉ ልውዕላ እግል ልደበር እለቡ። ወቀደም ተሐርዶ ህየ ማይ ግተስትዮ ብከ። አዳም ምሳሌት በገለ ተዓመል ቡ። ሀያ ግስኮ ከማና። ተሐፈዞ፣ ተሐፈዞ። ደሐን ራዒ ኖስና ንዋይ ቃውያም። ሜቱ፣ ደሐን በል። ሜቱ ዲዲ፣ ዲዲ፣ ምጋ፣ ሜቱ ዲዲ። ሓቶ፣ ዲርሆም ወታም ተከብለክ ሌኮ። ምጀረ ዲባ ስብሕ ለዝን ሳብሕ ዓላ ዋና ብዲ ዛኑ እንደቀረብ ፈሰሌኮ ማሚ። ሓቶ ትለዝን ያለ በሰትል ዋይ ዓላ ሓቶ። ወንቲ የን ከማስ ቤት ካሬት ለሌክ ዲባ ኮ ከሬኪ ከተንፋስ አነ ብለክ ሌኮ። ምትብህሌት ለውረት ያ፣ መሓለት ኣላ። እሊ ዲርሆ እንተ ቀተልክዩ፣ እክል ሄቡ ወማይ ሄቡ ብሽ ቤለካ ኣና። ኣነ ቀት ይቀተልኩ ሓቶ ብትብል ሌክ፣ ኣዘ ነውሱ ግል ሕረቱ ከም ቤለካ ዘሬኩ እንዲ ኩሉ ረስኪ ዴኩ ሓቶ። ኣዚ ዲርሆ ኣብታካ። ቅስመትና ይዓለት ዲብ ሰጥቀትና ልግባእ። እዚ ሱግ እንደ ግስኪ ስጋ ቡምጢን በስ። ኣይዋ። ኩሉ ሲ ገይስ ሓልቶ። ኣነ ነውሱ እሽማዕ ብየ ዘና ሸፍግ ሌኮ። ወርከይ ምን ልገጨ። ዲማ እጅትማዕ ወምስምሳ ወእልት ወዴ። መወለታ። ኣዚ ስብሓን ልኣዳም ይዳ። ኣነ ዓዘምክዎም። ወደም እባስር። ሱግ እግል ይጊስ ያዳ ወቀት ይዓረ እየ በስ። መሓለት ኣላ። እንኮርታ። ላኢላሃ ኢለላህ መሐመድ ረሱሉላህ። መዝልምት ልንረለና ኢልን ዋይ ያ ጀማዓ። እንታ፣ እንታ፣ ሄይ! ኢለ ይሳምዕ ወለሚ? ኣሑስ ብለው ልከሩ ያ ጀማዓ መስኪናይ ብዕራይ ትላ ከይግባጋ። ኣላ፣ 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 ሸይነ ዛት ክትላ ኣሰረው። ሁሉ መደፍ ከወ ገባላ። ያ ሆይ! ያ ከለ መደፍ ሰኒ ጽባጥ ያ ይሳምዑ ከለ ምስል ሸማል መታጋጅ። እለ እምበል ለክን ዘልም ርኢካ ምን ተዋብ ንዋይ ወምን ስጋሁ ወምን ኩል ርዝቆ ግልማን ኣህለግሎ። ላኢላሃ ኢለላህ መሐመድ ረሱል። ኣዑዝ ቢላህ። ያ ክለዋት መስኪነቲት። ለይሳምዑከ። ኣነ ዛት ብለ ሓለት እለ በዳመት። ክመ ናዮም ወደ ጣሊቼ ዓረቤት ኣምጽግለ ከዛበያ። ጉድ ኤግዛምፕል ግበሃለ እዩ። ሕቁቅ ናይ ንዋይ። በስ። ሓለት እዩ። ከም ወላሂ ንዋይ ዘመተ። ከይግባእ ገባላ ያኽ። ሃሽም፣ ሃሽም። መርሐብ፣ መርሐብ፣ መርሐብ። ኢት መለይ ደሓንካ ሆ፣ በይንከ ዳጋምኮ ከማትሕ በዳይከ ደሓንካ ትም ዳጋ። ወመለየት በይኒ ኢተታገመለይ። ስምዓኒ። እሊ ንዋይ ትርኢ እለይከ፣ እሊ ንዋይ ትልዓዳ ከፈ ገባላ። ወልራ ዓለይከ ለተዕጀለት ኮል ሓለፍ ባለ መስኪነ። ዛ ሸይና ለእምበዕ እንደ ልብል። ወገለብ ለከ ክን ክመ ጅናሕ ዙሉ። ወላሂ ሬከ እለ አዳም ለእንሰ ለሕቆቁ ናይ ንዋይ ለይላቅብ አነ ግእሽከዩት በስ። እተ ንዋዮም ለተባሞም እናነ ኖሶም እትሽከዮም እለ ጆርት፣ ጆር፣ ጆር፣ ጆር። ያ ሼክ ሱግ፣ አወን ንዋይ ርዝቅ ናይ ወጠን ቱ፣ ርዝቅ ናይ ወጠን ህን ሬከ ዋጅብ ትናፋ ባለከ። እንተ በርኤከ ሌኮ ንዋንየት አለፍከን። ሚት ንዋንየት ህን ረባ ላትከ ጋሽመ ቀለጅኑ። ንዋንየት ሚቱ። ንዋንየት በህለት እግል አዳም እንሳንየት ትብል። ወእግል ሐይዋን አው ንዋይ ንዋንየት አው ሐይዋንየት ልባል። መለይ እንተ በስ ይነጌከ ዮም ተረብሽ ፈልክ ርእትከ በስ ሚ ይበላካነ። መለይ አና እሊ ካሉ ንዋይ ከለስኮ አባጌዕ አንግል ንደአቸ ቤሌኒ ከእግለ መጻኮ እልያ አማ አደም ንዋይ ጣልብ ምንጃለ እዘ ለዘሪበት ረግኢሰት ህሌት ቤለው ዮመተ ከእግለ መጻኮ። ወላሂ አነ ዕዳጋታት ይደሌኮም በላ ዐዛብለ ንዋይ መለይ። አነ ሐልቼ ሰዓድያ ጣሊት ሕውዝ እባ ምነ ዕዳጋ ምጸኒ ቤለተኒ። ወአነ በዲር ትል ዐጀለት ነጻንኮ ይግስ እባ ዛልኮ። ወዘል ዐዛብለ ንዋይ ክምሰል ርኢኮ ጣሊቼ እንደ ዛቤኮ ዐረብየት እባ ምጻ ከይጊስ እባ። በዛ ዐረብየት እግለ ገይስ ለይኮ እግለ። እቲ አነ እለ መኪነት እተጅረላ። መኪና ነጅር እግላ ያ ክሙ ብዲባ። ቀዳማ ቀይድ ወዲ ያለ መኪና። ጃላ ጃላልከ ነፍረት ምኑ ለየት አልላት ዮመት። ስብሓንላህ ቃድ። ያ አኺ፣ እድንያ ዮም ያ አኺ፣ እንሳንየት ናይ ሐይዋን ኢኮ፣ እንሳንየት ናይ አዳማ አዝመት ምነ ለየት ልርኤ ሀለ ጋይ አድሕድ መጭር መሳኪን። ሐር እትለ እድንያ ክም ሸጣራትከ ወክም ሰልሒላትከ ትግል ተአምር። ሕነ እብለ ኦቢ አድም እብ ሸልሒት እንለኬዕ ወናይነ ንእክብ ወኬንመ ካሉ እብ ገለ ሸርቦት እሉ እንልክቱ ስያሒን ዛቱ ስጋ ሕዉዝ ወሊታት ይፈቱ ወላ ቃርባት መ ምን ተይቦ ማይ ጮራ ሌጠ በስ ማዳቶም ፈቱ፣ ማዳ፣ ማዳ በስ ወደ እግሎም። አይ አላል ነግለ እዚ። ስማዕ ያ እብራሂም ፍጉራይ። ኣነ እየ ግጠት ባዶ ተቃሽት ይጀርብ ለካ ኣለኹ። ኣነ ከራካ ቃሹሽ ኣዳሚ ኣነ ኣምሬካ ንዋይ ከረ እንተ ትለ ድንያ ዘይትካለቆም ስሉና ጸናሕኩም ኣነ። ኣብይ ኣድም፣ ኣብይ ኣድም ትብለለካ። ስማዕ፣ ሓደ ልቢ ማጺነ ቀራብቱ ዲኮን ዋይ ይኮን። ይትቃሸኒ። ኣብይ ኣድም ንዋይ ትሪኤ ለካ ክረሹ ማሻሎ ትባረከላ ጽጉብ ያኸ። ምት ትብለኒ ለካ ያኸ። ክረሹ ባጻ ኣለና። ገሰ፣ ገሰ ላካ እንዲያ ገሰ፣ ገሰ። ያኸ ምን ትጋሰለና? ስምዓኒ። ሰምዓኒ ሌካ። ኣነ ከም ሰለ ኣመል ተሱቅ ቃምማ ሌካ ሌካ እግል ትቃመኒ ትጀርብኒ። እሊ ንዋይ ሕውስ ትብለኒ ሌካ ምን ክትረ ሽራሕ ማይ ቀርሕ ኣለዉ ትዛቱ። ኣምር ሌካ ሓደ ጨይወት እንዳስተካ ኣዳም ቃሹ ብረቢ ትፈሪ። ኣዘ ደሓን ለሃ ወላ እንደ ይምብል ንዋይካ ተሓይብ። ኣብይ ኣድም ሆ ረቢ ትፈሪ። እሊ ንዋይ ኣና በዓውል ቃል ዙቢ ኣና ሆ እግል ከሳሬ ተዓንዳ ኣብይ ኣድም ረቢ ትፈሪ ምንየ። ኣምጽእ የቤልከኑ ኣምጻእኮካ። ሰብ ልእሊ ንዋይ ላዕለዋል ዛልማም ወእንተ ምኖም ለተአከ ዛልም። ንዋይ እስከ ዶለ ተሓረዱ ሰኒ ግትጽባጡ ግትርሸዱ ብከ። ከረ እንተ ላኪን ሐቅ ናይ መክሉቅ እዩ ተአምሮ ፈረት ረቢ ይሌ። ኣነ ህየ ግለ ዘበይ እዘ እለ ሸርቦት እላ እንተ ሓረድኮ እግሎም ሓራሚ ይበልዕ ወስሜቼ የከፍ በስ። ንዋይ ከኣ ዝተሓጣካ ብጻሕ ብምየ ያላ። ይባአድም፣ ይባአድም ኣነ ንዋይ ቃል ዘዋቢ ኣነ። እብ ዓውል ቃል እብ ጅምለት ግል ሐቴ ተካ እብ 1500 ዛቤኩ። እዘ ደሓን ለከሳርተ ወረቢ ከራየቸ ይኮን። ወንታማ፣ ቆልከ ጣልመሌከ። እዘ እብ 1200 በስ እሊ ንዋይ ባረኮ እግልከ ወማዕ ሰላም ኣነ ጉስኮ። ያ፣ እሊ ንዋይ ለሰብ እሊ ንዋይ ገላዕላ ወእንቱም ሰብ ምጅርሚን እንት ብሬካ። ንዋይ ያ እስክነ ሸርቦት ገብእ ክፈል ክፈል ኣተቃውሉ። ኣነ ህየ እሊ ንዋይ እሊ እብለሃ ዛቱ ምን ተህይበኒ ትገድነስ እዩ። ኣምር ሌካ ምን ኩሉ ኣኬትቼን ኣጀኒት እቲ ዓጀላ እንደ ከራበነው ካ መጸው ብድ ኢላካ። እለ ውዲት ይኮን። ንዋይ ኣው ትጽዕኑ ኣው መሄነት ገሉ ዲኮን ክና ይገብኒ፣ ክና ይደውኒ። ኣነ ንዋይ ምውደ፣ ምሎም ጀማዓት ሎም ኣብጽሕዎ ብሎም ዲኮን፣ ያኒ፣ ተክሲ እንደ እጀርኮ እግልከ ከራሲ ግል ኣጽበጦ ከግል ኣምጾ እግልከ ተሓዛልካ። ጌልሉ፣ ጌልሉ ያኺ። ጸንሐኒ፣ እብ ካሮ ላብጽሕዎ፣ ወት መሸንጎሎም ልእሶሮ፣ ወት ልስሖቦ፣ እሉ እግሎም ከስስ። እዚ ኣነ፣ ያኒ፣ እዚ ሄትላ ተሓምየኒ ህሌካ። ሄይ። ያኸ እትጌልሉ መጽቡ። ጌልሉ ብላካ ሌክ። ኦሄ ትጽዕኑ። ኣዘ በስ እንተ እናስ እንሳኒት ኣሉ በስ ተሓገለን ብላካ ሌክ። ሓቂ ሓደ እኮትካ ኣነ ሄኒ። ቆልከ ጣልም ህሌከ ማሚ። ኣነ ሄኒ። ግር ኣላመ ሼከ ሱግ እንተ ትብል። ኣሰርየ ክምሰል ተስዐ ሰበት እምር። ደሓን። እለ በስ ባጣ። በስ ግልከ ሳሬ ተዓንዳከ። ግልከ ሳሬ ተዓንዳከ። ደሓን፣ ደሓን፣ ደሓን። ሰላም ዓለይኩም ኣድም። መርሐባ ዲናር፣ መርሐባ። መርሐባ፣ መርሐባ። በል ገሰ፣ ገሰ ኣርሐብ። ቅብላትከ ዲበ ኣልኮ። ስምዓኒ። እንተ ወድ ፍጉራይ፣ መጀሬትትኩም። ወላሂ ኣነ ዝልም ርእየኮ ክባክ ባስ ኮምስሉ፣ በስ ዝልም፣ ዝልም ብላካ ኣለዮ። ከእግልከ መሻክል ወደ ዲብካ? ወላሂ ኣነ ውህቱ ርእየከ ግልማ ጣዕምየ ንዋይ ግለም ጽየቱ ፉጋ ማና። ወዚ ኣድም ቃሺማይ እንተ ኣምሰሉ እዩ፣ ኣሊ ሸርፉ መጽየኒ። ሓደ ምን ኩሉ ኣኬትቼ ወላ ዛዕላተን ርእየካ፣ እቲ ዓጀለት እንደ ከራበነው፣ እንደ ላደደው፣ ካ ኣጀኒት ለኣካ ቡቼ። ወልዋይ ሰሩ ካዕሱ ካባባ ወሰሩ ሻናቃ። ኣነ ህየ በስ እግል ንዋይ እኩይ ለዓምል ምስልየ ዐዶት እብለካ ኣለኩ። ኣዚ ኣነ ሸንካትካ ትመጽእ ኡሮት ነፈር እግለ ካሮ ኣክል ጸዕነት ባቡር ክም ጸዕነዩ ለፈረስ እግል ልስሐቡ ኢቀድራ። ለበዕሉ ህዬ ውርባጅ እቡ ሸወውጥ ወደዩ። ኣነ ህዬ ንየቼ እንተ ሐልፈተኒ፣ ያ ታውብ ኢትግባእ፣ እግልሚ ክእነ ትወደ ዶር እቤሉ፣ መኸሴከ ቤሌኒ። ከከፈት ግልውደ እቱ ዶር እቤ ኣዳም ጸብጤኒ። ሓደ ኣዳም ፍንጌና ኣተከል ኣፈሽ ሰርሕ ደጉ ቤለዎ። ያሬት ኖስ ለከፈት ዋድሃት ትወጋካ። እለ ውዲት እዩ ከኣምር ሌካ። ንዋይ ምስልና ሰኒ ሀለ። ውፊንቲ ኣያማ ዓያድ ሌካ በስ እኩይ ወዲ ህሌና። ገለ ኣንፋር ህለው ለዒድ የም እንደ ይገብን ዛበው ከዲብ ማእሰር ዲብ ሌካ ብላዕ ይኮሲቶ ከዋይ ወዱ ህለው በስ። ለሓለት ይኮን። ኣማንካ እት ንዋይ መስኪና ኢፈቲ ይፈታ። ዓቢ፣ ዓቢ፣ ዓቢ። ንዋይ ለትዓለል ቀማቅመካ ስጋ ወሐሊብ ግሩሽ ለህበካ። ዓቢ። እቡ ነብር ሕነ ማሚ። ሐቂቀት። ላኪን ሕነ ሰብ እኪቱ ሕነ። ኢንረሽዱ ወሐቁ ኢንዓቅብ እግሉ። በስ መልሀይ፣ ሕነ እትለ ዐድና ርኤካ ቃኑን ናይ መራዓየት ንዋይ እግል ነአፍግር ህሌት እና በስ። ለአትሐዜና ሀለ በስ። ወምን አዜ እግል ንዋይ እኩይ ለወዳ ልግባእ አርበዳ። ልግባእ አርበዳ በስ። አይወ፣ እዛ ኩለ ሸክወቸ መነዘማት ናይ ሕቁቅ ናይ ሐይዋን እቱ እግል እተበብ እብ ተፋሲል እሉ ኩሉ ዐዛብ እንሰር ገብእ ለሀላ፣ በስ እንዴ ፈሰልኩ እግሎም ዲብ ፖስት፣ ፖስት ዲብ አላ፣ ፖስት ዲቦም፣ በስ፣ አይወ። ሃሽም፣ እብለ ህሌከ በጋ። አይወ፣ አይወ፣ አይወ። ስማዕ እስከ። አዜ አነ አምከ ምንከ እንደ ትሸከ መጠተኒ። እንተ ለአያም እሊ ሚ ቶፎክኒ፣ ያኒ ምትሀሉሳከ ህሌት፣ ምትጀርአከ ህሌት በሊሃ። ደሓን ቱ ደሓን። ልግባእ። አነ እዛ ሓጀት ሐተ ገስለኩም ድግም እለ ዮም ወሐር ሐዳር ናይ አዳም እንደ አዘምኩም ምነ ሐዳር ናይ ሐይዋን ግበ ግና እንዘ። አነ ዮም ሐዳር አጣል ወአባግዕ እግል እግበእ። ያ። ያ። እሊ ሐዳስ ተመሰለ ሐዳስ። ክንደ ቆፈ ግን ንግበእ ተ ሐዳር እሊ ሐይዋን ወአጣል ውሊተ። ንዋይ ዲብ ልፈለል ወልትቃተል ወእኩይ እንደ ገብእ እንቱም ቱም ትብለውኖም እንዴ። አነ ሄን እብል ዝልም እሊ ዲብ መነዘመት ናይ ዐለም ናይ ሕቁቅ ናይ ሐይዋን ዲበ ደመንደት ከትብ ህሌኩ። ወጋሽ በርከ እንደ ከረይኮ ሄኒ እግለ ንዋይ ለዘልሞ ወእግል አው ከደን ለቀትሎ ድድ ናዮም ሰውረት እግል እፍገርቱ ሰውረት። አጃይብ ትሊበ። ከእንደ በርናምጅ እኮ ፈግል ልግባእ ተሐስቦ ሌከ። አነ ለህግያከ ሐተ ጻብጥ ምኑ የሌኮ አሽቦኒ። እለ ዮም አነ ቀራሕለ ሌኮ ሰረት። ኩሎም ሰብ ንዋይ ፈጅር እግል ለሰሐንዋቱ። ወንዋይ ሄኒ እግል ሕርየቶም ኩሎም እግል ናድሎቱ። ሐርማዝ እበ ንጎቱ። ወገመል እበ ሰዳሳቱ። ወእድግ እበ ፍርጸቱ። ወህመም እበ ከልዐሞቱ። ሐየት እበ ሸዋጠቱ። ወለት ዕርዋን እበ ንክሸተ ወከልበት ሐራስ እበ ሐናጀሮተ። ዓሰ እበ ውሕጠቱ ወዕንሬት እበ እሽዋኩ። ወኔነ እበ ፊሸቱ። ሃሽም ሰውረት ፋግር ህለ ምስል ሐይዋናቱ። አብሽር! ያ፣ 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 እንተ ሕጣን። ትገሰ፣ ትገሰ፣ እንተ ትገሰ። ገሰ ከራሲ ትሳብር ምኒነ ማል ሃይባሙ ትሕለስ ማስከያ። እንተ ፋራስ ወሕብ ዲፋት እሊ ዲብ ቅቤት ወፌት። እንተ ደገ በሎ ለዘከ ከረምከ ይራውነ ትንበል፣ ትንበል። ሐረ ስምዐኒ። አወል እሊ ሐይዋናት ለዲብ ሕድ ጃምዕ ህሌከ እንተ። ቀደም ለሀ ወለሀ ሽብር እንደ ይትበትኮ ሬከ እንተ ውህቱ ሰውረት እግል ጠሱሶ። በስ ንምር ኦሮት እግል ስጋትከ ለቀለም ቱ ሰማነ ሌከ። ኩሉ ኸጠር ፊ ኸጠር ቱ። ወሐረ ለምን ኩሉ እየጠ ትፈክር ህሌት ሄ ሃሽም። ከራይ ወእድግ ኢኮን ምስል ሰውረት እግል ልፍገሮ። ግልሽን ኖሱ ያኒ ምስል ኢቀንጾ። ንትታገል ሌከ ለትፈመኒ ያላ። አደ ስምዐኒ ጣየቡከ ስምዐኒ። እንተ አደ ኬንት መነዘማት ናይ ዐለም ለለገይስ ወሰውረት ለለአቀንጽ አለብከ ኩሉ ርእሱ። እሊ ዝልም ልትረስ ንዋይ ገብእ ርእዩ ህሌኮ ትብሎ ለህሌከ፣ ሐተ ብሐተ ሐርፍ ብሐርፍ ያኒ እንደ ከተብካሁ፣ ምን ቅሩብ እንሰር ምስልከ፣ እተ መፈወድየት ናይለ ንዋይ ወዝረአት እቱ ትገይስ እቡ፣ ወምስሎም ሰኒ ትትፋሀም። ወእብ ዐቢሁ ህዬ ያኒ ወዛረት ሐርስ ህሌትከ። እንተ ኬን ያኒ ካርጅ ለለትናፍር አለብከ ጣየቡ ከምሰር ምስልከ ሀለ ለሐቅለ ለፈግር። እዘ ይበር። እሎም ሳሜኩም። ሐቅ ናይ ንዋይ ለአፈግሮ ትብሎ? አፎ ይአፍገረው ለአራትዑ አቢ፣ ለአራትዑ። ሐቅ ናይ ንዋይ ምን አመረው ትማሚ። ክል አካን ከዛናት ወበርናምጅ ክታበት ወደወ ውሊታት ወዱ እሉ ለህለው። ሐቁ ምን አመረው ትማሚ። ከሎም ዘግለ ሐይዋናት እብ ሓባር ለከራቡኖ ወለዓዝቦ ወእኩይ ወዲ ለህለው ይበ። ምን ኢደዮም? ምን? እሎም በስ ያኒ ሕነ ሕበር እግል ንመቃርሖም ትሰምዐነ ህሌከ? ሕበር ንመቃርሖም። እደ እለ ህልወሳት ለአና ኬን መነዘመት ናይ ዐለም እገይስ ውሊታት ትብሉ ህሌከ እንደ አዘምከ ምኑ፣ ሕነ መብደአነ መተንካብ እት ኖስናቱ። ሰምዐነ ህሌከ? እኪትና ኖስነ ነአሰንየ። ወሰኔትናመ ህዬ ኖስነ ነሐፍዘ። እንተ ለሕላየት ከበር አለብከ ጣየቡ። አስወ ሕላየት ወጣነ ብዙሕ ሕላይ ሕለው ይግላቱ። ኢተአምራ። እንተ እግል አፍቀዳካ ታቱ አምር ላቱ ተአምራ። ተአምራ አምር ላቱ። ሕነ ኖስነ ኖስነ። በስ አመርክዋ። ኖስነ። ሕነ ኖስነ ኖስነ። ኖስነ። ሕነ እተ ኖስነ። ኖስነ። ሕነ ዶል ንትዐገል። ኖስነ። ብሶት ኢትደበል። ኖስነ። ውላድ ሐተ ዳረት። ኖስነ። ለዐይሮ ዲብ እሻረት። ኖስነ። እሎም ፍራስ ሰርጎ። ኖስነ። እብ ወዳዮም በርጆ። ኖስነ። ሕነ ኖስነ ኖስነ። ኖስነ። ሕነ ዲበ ኖስነ። አያ ኖስነ ኖስነ። ኢተክርብ ምን ኢተክርብ ምን። ፈቴኳ ከቡድ ፈቴኳ። ፈቴ ፈቴ ሕነ ጤምቶ ኖስ። ሰላሙ ዐለይኩም። መርሐባ ዐለይኩም ሰላም። መርሐባ አቡ ዲናር። መርሐባ ይበ መርሐባ። መርሐባ ምስተ ለአህለ ወሰህለን ብኼር። አዱይ ሰላም። ዑፍያም እንቱም። ማሻላ ማሻላ። መለይ መልየትክ ፊ ምንተሀ አልፈራቅ ትታከል ሌት ገድም ህተይ። ወእንተ ሚቱ መለይ ያኒ ተአከርከ ክልል ሰፍሬነ ኖሱ። አማንከ ሌከ መለይ ጋሪተ ዐለት እግልዬ ሽወየ ተአከርከ እቡ። አይወ፣ ተአኸርከ፣ ተአኸርከ። ዮም በስ አብ ሕሴን መለይ። ዴርሆ ኤሽ ዐላ ዴርሆ ልታብከትኩም ሀሌኮ ትብል ህሌት በስ። አታ ዐዝመትነ ህሌት። ሰኒ ወዴት። ያለ አነ ለስጋ ለጣዕዳ ናይ ዲርሆ ናይ ዓሳ። ሰኒ እፈትዩ። ናይ ዲርሆ ናይ ዓሳ ለስጋ ለጣዕዳ። አቤት። ክትንያትከ ጋበትከ ህሌት። ዔጻት፣ ዔጻት። ክትንያትከ፣ ክትንያትከ። ነጃት፣ ኦ ነጃት። ነይማ ትሐጥቢና፣ ከማ ትሐጥቢና። ሕጠብ መለይ፣ ሕጠብ ዲናር፣ ሕጠብ። መርሐባ፣ ሕጠብ፣ ሕጠብ፣ ሕጠብ። አበደ፣ አበደ፣ ሕጠብ፣ ሕጠብ፣ ሕጠብ። መርሐባ፣ መርሐባ። መርሐባ። አይወ፣ ምራትክ ርከቢ፣ ምራትክ ርከቢ፣ ምራትክ ርከቢ። እብ ሕሴን፣ ማላይ ገድም እንደ ሐጠብና ክልኤጠ ንታከ ሌነ ሽፈጊና። መርሐባ፣ መርሐባ። እለ አነ ዱሊት። እለ አነ ዱሊት። አይዋ፣ እቱት እሊ። ለዴርሆ ሚቱ ያኔ ዲብ ብሪሞ ወሰከንዶ ወቴርሶ ገብእ ኩፉል ሀላ። ዲቆ ለግራብ። እንዴ? አይዋ። ሚቱ እብ ሕሴን? ሚታ ያህሌት ለዴርሆ? እብ ሕሴን፣ ለዴርሆ እተ ባኮሁ ዲብ እንቱ፣ ትንፋስ ሐግለ ምስለኒ ክሞታ ከጸንሔኒ። አነ እተ አካኑ እከለት ወዴኮ እግልኩም፣ እከለት ኢኮን ትትበደል። እም ሕሴን፣ እንቲ ዴርሆ እብ አከይ ገበይ ቃትለቱ ህሌኪ። ወሕነ እለ ዐዙመት እለ ኩሉ ረስይ እምበልዓ። እለ ጀሪመት እት ረስ ሔዋን ተ። አማኑቱ። እብ አከይ ገበይ ዲርሆ ሰበት ቃትለት ህሌኪ፣ ምን እለ ወኬን ምን ደወርህ ምን አትንቲ። ወእከለትኪ እግልኪ። ያው ረቢ ፍሮ፣ ዲርሆ ፈሻይ በዓል ሚቱ ከእከለት ትትጋረፎ እግሉ። እንቲ እም ሕሴን፣ እም ሕሴን፣ እም ሕሴን፣ ዴርሆ ሔዋን ኢኮን በሊሄ። ሔዋን ኢኮን ዴርሆ። እደ ሕነ እለ ዐዙመት ለዴርሆ አከይ ግባእ ለትገብአተ ኩሉ ረስይ እምበልዓ። ወእንቲ ምን እለ ወሐር፣ ዴርሆ ልግባእ ወንቀዋቅሕ ልግባእ፣ እትለ ቤት እንተ ጸበጥኪ ኢትምጽኢ ምን እት ህሌኪ። ወላ እከለትኪ ህዬ፣ ምስል ገልገለችኪ ጊሲ፣ እንሻላ ሰማምዕ ረግበ። ሀይበ፣ ሀይበ፣ ንስየ። አይወ፣ ዐዙመት ለዴርሆ አከይ ግባእ ገብአ ዴ ኩሉ ረስይ እምበልዓ። ይምበልዓ። ማለ አዜ መጥዓም እንደ ጌስነ ግን ንጸባሕቱ። እለ ግን ኒዴቱ። ግድም አዳም እት ሐይዋን ሰለጠ። ወሐይዋን ረሕመት ምን አዳም ተሐይስ ገብአ። ሔዋን ህዬ ርኤከ ብለከ፣ ሰኔከ ዲቡ ምን ገብእ ሰነ ዲብከ፣ ወአኬከ ዲቡ ምን ገብእመ፣ ያኒ አከ ዲብከ ወአከ ርጣበት። ኦሮት ወደ ቡና ገመሉ ሰነ ሃምር ዐለ። ወለ ሕጣን እብለከ እሊ ገመል ሃምር እት እንቱ ዶል ከዛብጡ፣ ወለከመ ርኤ ክነ ዓቅር ዐለ ለገመል። አዜ ያኒ ከረም ከምሰል መጸት ማሻአላህ ወትባረከላህ ትረሸደ ወዐጥረ። አዜ ለሐተ ለሕጣን ለበዐሉ እግል ልጽዐን ከምሰል መጽአ፣ ለገመል ሌህ አከርለይ ትለ አዕቁረ ዐለ። ገለጅ እበ እዴሁ አበለዩ ወምድር አሻውጡ ወቀረጠት ሊደይ ትወደ ምኑ። ሹፍ እንተ። እሊ ላቱ ሰኒ ወደዩ። ሰኒ ወደዩ። ሐሎየ፣ ሐሎየ፣ ዲናር እኮ የከምና በስ ካልእ ሰጀነ። አዚ ሐሰብኩም ደሞኑ ወአፍጎሩ። ሐቲ ዳፋትመ ወኪል ናይ ወልደን ሰበት በስ እኩይ ኢለ ሽቁልት ኢለ ተሐሰብኩም ገለ ውደው። ቤቱ ምጀረየት ዲቡ። ወከረይ እንደ መጸት ምነ ዐጣሉ፣ ሐተ ጠልየት ቀትለት ምኑ። ላሊ። አይዋ፣ ውህቱ እበ ሐሩቀት፣ ግላ ከራይ ስም ወዳ እግላ። ወሕኩመት እንደ መጸት ሄን እተ ስጅን አትየቱ። ኸላስ፣ አዘ ምን ወደሌና ሐሎ ሐሰብኩም ገለ ውደው። ወቴሎ ሄን ልሸከ ሱቅሎ ስለምር ሐሰብኩም ሐሎየ። ከራይ ሐቆ ቀትላታ ሰኒ ወደው። አወ ሰኒ ወደው። መናተ ለደማረት ኖሰን ደመኑ። ወላሂ ያ አኺ ምግብ ሚደወል እቱ ያኒ ከራይ ሐቆ ቀትለ ክማ ለትበ ምሽክለት ተ ወሐር ህዬ እብ ስም። አበ ጀሪመት ዋድ ሀለ ላኪን ሕነ ምን አጅል ዳፈት ደመኖ ምግብ ኒዴ። ንደመኖ ጣያቡ። ሰኒ ወዴኩም ሓሎ፣ አይዋ። ቅናጠበል ለኒዴ፣ መለይ ቅናጠበል ለተማተም ነው። ጀማዐት አልኬር ለከሳረት እተ ከሬኒ ዮመተ ትርፋፍል ትናታ። ዕመር፣ ና፣ ና፣ አንሰር እሌኮ፣ ና፣ አምጻኒ፣ ና። አሸ ከሱክ፣ ማሕዜ ከኒ፣ ኬር በል። ገሰብ ለከ እሌኮ። ስማኒ፣ ለማል ለካሎ ቤካቱ። እግልሚ ጠለምከኒ ወለ ለማል እግልሚ ጻብጠ ሌከ ስከዜ። እግልሚ ዲቦ ወቅቲ ተመጽእ ብለከ እሌኮ። ማልየ ዛምት ሌከ። ካሉ ንዋይ ሽሉሕ ሰበት ነዳዲ ቤ ግሩሽ የህይቡ ቤላ። ንወሸቅ ልትሓሰብ ምስሉቱ ልብለከ ኣላ። ውዜሕ ሰጀና። አነ ህዬ፣ አነ ህዬ ይትበል። ስማዕኒ፣ እለ ሰላድየ እብለከ እሌኮ። ሰላድየ እንደ ነሳእከ ከአያ ካንሰ ክብባ ሌከ። ካሉ አነ አተሰልኮ ዲቡ። ወእግል ዕመር እግል ሀባቱ ቤሌኒ ወአተፈግና። አዘ ማልየ ዛምት ሌከ። ያ ወለ ተይበኒ ባዕድ ውናከ በስ። ሐቴ በስ በይን እግሌ። ተይበኒ፣ ተይበኒ ይክፋልካ። አነ ግሩሽ፣ ግሩሽ ሃይበ የላ እብለከ እሌኮ ማሚ። እብለከ እሌኮ። ምን ዐድ ጎሌና? ያ አኺ፣ እንደዛ ንብለከ እሌኮ። ገሰ፣ ስብሓንላህ ቃድር። ወትቀበል ለኩም ያ አኺ፣ ትገሰ ምድር ጥበት። ያው፣ ያው ስምዑን ነፈር፣ አቢ ሐዳር። እለ ህጻን ማልየ ዛምታ። አነ ካሉ ቅድወት ወንዋይ ነድኦኮ ዲቡ። ወለ ሰላዲ ምስል ዕመር ብለሰየ ቤሉ። ይሀቤኒ። ወአተፈግና። አተሰልኮ ዲቡ ወሰኒ ሰልሞ ተሌኮ በስ ምስሉ መጻእከ ቤሌኒ። እለ ህጻን ለሰላዲ አክረራታ። ይሀቤኒ ብለከ እሌኮ አነ። ሐቶ ዶል፣ ሐቶ ዶል እንተ። ስማ፣ እሊ ማልከ ልእሉ ትብል ህሌከ፣ እሊ ካልድ ምነ ስጅን ከምሰል ፈግረ ምኑ ጣለቡ። ወእምበል ህይ ሕነ ኖሱ፣ ያኒ መካይድከ ወኩለ ሓላትከ እንታብዑ ወሳብዓሙ ህሌነ። እንተ ንዋይ ደበርከ፣ ሰሩ ዲብ ዐጀላት ወሰሩ ዲብ ካሮታት አከይ አሰሮት እንደ አሰርካሁ ዐዛብ ተርእዩ ሰበት ህሌከ፣ አስክ እት ዐድል ተቀብል ምን ዝቤ ወመዛቤት ንዋይ ምኑዕ ህሌከ። ጀለ ጀላልከ። ዲናር እንተ ወለ ዕንታቼ ቱ። ዲናር እንተ አነ ወእንተ ሐያትነ ኩልነ ምስል እንሸቄ ወእንከድም ነብር ነበርነ ዮመተ ሆነ። ያኒ ፈጅአተን ሆ ጋጽከ ብዕድ ብመጽአከነ ሕኩመት ገብእ ቸሌከ። ስምዐኒ በጋ። አነ ንዋይ ያኒ እግል እት ዐጀላት ኢለአሱሮ። ተክሲ እንደ እጀርኮ እግሉ ከኦሮ ከተአፍባቡ እግል አብጽሖ እግሉ ዐለየ። ምግል ኢልሸሌሕ ዶናት ወቾኮላተ እግል እዛቤ። ወላ እግል ኢልጽበእ ያኒ ዐሲር ወእስክሪም እዛቤ እግሉ። ንዋይ ሽሉሕ አለቤነ ንዋይ ሑዝ እንዶ እትለ ሕጻን አብኮ አሻላሐዩ። ከሳረት ከሬኒ እለ ሕጻን። እኪት ለወዱ መጌለት ወተለች ወከረ እንተ መትከበተት ወሐረ ዴብረት ክልኩም ፍትሕ ቤት አብ እግል ነሕከመኩም ቱ። ወዐመር ህዬ እንተ ጻዕዳ ትትሌካ። ጻዕዳ ትትለዮ። ዋነ ሄኒ ጌረማን ትትሌኒ ነፈር ማሌ ናሳለ አካን ጻዕዳ ቶሌኒ። ስማዕ፣ ስማዕ፣ ስማዕ። ያ ጀማዐት አልኪር፣ ሔዋን ዐድ ወከደን በርከት ገቢል ወወጠን። ሰኒ ንራዕዩ ወንሕፈዙ እግል ልፍሬ። ክመ እተ ርሕና እት ሔዋንመ እኪት ኒቤ። ወእብ ፍንቱይ፣ እብ ፍንቱይ እት ምናሰባት ወዓያድ ለገብእ ዐዛብ ኢለአስትህሉ እግል ተዋብ። ሔዋን ዐድ ወከደን ፍተዉ ወራዕዉ ኩልኩም ሸባብ። ህቱቱ ርዝቅ ወህቱቱ ምርካብ።